ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 19 ܒ12، 2020، ܡܠܦܬܐ ܕܠܫܢܐ ܕܝܡܐ. ܢܘܚ، ܛܘܦܢܐ ܓܘܪܐ. ܘܫܩܠ ܠܗܘܢ ܥܡܝܗܝ ܚܕ ܙܘܓܐ ܡܢ ܟܠ ܦܨܠܐ ܕܚܝܘܢ. ܐܠܗܐ ܒܓܢܗ ܟܡ ܠܗ ܬܪܥܐ ܒܬܪܝܗܝ، ܘܗܝܓܗ ܐܬܐ ܠܗ ܡܛܪܐ ܘܫܦܟ ܠܗܘܢ ܡܝ̈ܐ ܡܢ ܫܡܝܐ ܘܡܠܐ ܠܗܘܢ ܐܪܥܐ ܘܪܡ ܠܗܘܢ ܪܒܐ ܥܠܠ. ܘܚܪܩ ܠܗܘܢ ܠܟܠ ܚܝܘܢ ܘܟܠ ܐܢܫܐ ܘܛܝܪ̈ܐ ܠܐ ܡܘܫܟܚ ܠܗܘܢ، ܘܛܝܪ̈ܐ ܠܐ ܡܘܫܟܚ ܠܗܘܢ ܦܥܘ̈ܐ ܕܝܬܒܝ ܗܘܘ ܐܠܝܗܝ. ܗܕܟܐ ܟܠ ܡܢܕܝ ܕܥܠ ܐܪܥܐ ܚܪܩ ܠܗ، ܚܪܩ ܠܗ. ܐܚܟܝ ܢܘܚ ܘܐܢܝ ܕܥܡܗ ܒܩܒܘܬܐ ܦܪܩ ܠܗܘܢ ܡܢ ܡܘܬܐ. ܐܘܐ ܝܠܗ ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ. ܐܢ ܐܠܗܐ ܡܢܬܐ ܝܘܡܐ ܕܐܪܒܥܒܫܒܐ ܕܝܠܗ ܒܝܕܥܝܐ ܒܬ ܐܡܪܢ ܚܕ ܕܪܣܐ ܐܚܪܢܐ ܝܘܡܐ ܕܐܪܒܥܒܫܒܐ. ܚܡܫܒܫܒܐ ܠܐ ܐܡܪܢ، ܥܪܘܒܬܐ ܝܠܗ ܥܐܕܐ، ܘܫܒܬܐ ܠܝܬ ܠܗ ܗܠ ܡܒܬܪ ܥܐܕܐ ܐܢ ܐܠܗܐ ܡܢܬܐ. ܚܙܚ ܓܗ ܐܪܒܥܒܫܒܐ ܕܡܒܬܪ ܥܐܕܐ ܐܢ ܥܪܘܒܬܐ ܚܙܚ ܕܐܟܝ ܒܬ ܗܘܝܐ. ܘܒܣܝܡܐ ܪܒܐ.